From Turkey. Yes, yes, yes. I am Indian people. And Turkish people. Tamam. Subscribe, like, share, comment, and how to fill your Turkish video. ये क्या साला खिड़की तो खुला ही रख के गया रे क्या गुंडा my बनेगा रे friend रो channel को सब्सक्राइब करंतु और बेल आइकन को दबाओ और इंडिया तरफ जय हिंद जय भारत Okay. Bye bye. Hi friends, welcome back to my YouTube channel. तो ମୁଁ ଆସି ସାରିଛି ୟଜପା ମାର୍କେଟ। ତ ମାର୍କେଟରେ ଦେଖିବାରେ କେମିତି ସାମାନ ମୋ ସାଙ୍ଗ ଆଉ ମୁଁ ଆସିଛୁ, ବହୁତ ବଢ଼ିଆ ଲାଗୁଛି। ଆଉ ଦେଖନ୍ତୁ ଭିଉ କେମିତି କେମିତି ବିକା ହଉଛି ରେଟ୍ ବି ସବୁ ଯାହା ଲେଖା ହେଇଛି, ଦେଖେଇବି ଆପଣମାନଙ୍କୁ। ସାମାନ ଯାକ ଦେଖ, ଭିଉଟା ଦେଖ ଭିତରର। ହଁ ଦେଖିବା। ବହୁତ ଗୁଡ଼ାଏ ସାମାନ ରହିଛି। ତ ଏଗୁଡ଼ା ସବୁ ଚିକେନ, ସବୁ ଏଇ ଆଇଟମ୍ ରଖା ହେଇଛି ଏଠି, ଦେଖିପାରୁଥିବେ। ଆଉ କେମିତି ଲାଗୁଛି ପ୍ଲିଜ୍ କମେଣ୍ଟ କରିବେ। ଏଗୁଡ଼ା ସବୁ ଅଏଲ୍, ସସ୍, ପନିର ଆଉ ଏଗୁଡ଼ା ପନିର ଆଉ ଏ ଟାଇପ୍ର କ'ଣ କ'ଣ ସବୁ ଅଛି। କ୍ଷୀର, ଡ୍ରିଙ୍କ, ଏଗୁଡ଼ା କ୍ଷୀର, ଡ୍ରିଙ୍କ ବି ଅଛି, ଜୁସ୍ ଯାକ ସବୁ ଆପଲ୍ ଜୁସ୍, ସପୁରି ଜୁସ୍, ଏ ଟାଇପ୍ର ସବୁ। ହଁ ଏଠି ଟିକେ ହଟସ୍ପଟ ଆଣ ସେଟା ଆଣ। ସୁଜି କିଟା ସୁଜି ସୁଜି, ଏଇଟା ଦେଖିପାରୁଥିବେ ସୁଜି। ଆଉ ବିସ୍କୁଟ ଆଇଟମ୍ ବି ଅଛି, ବିସ୍କୁଟ ଆଇଟମ୍, ଚକୋଲେଟ୍, ସବୁ ପ୍ରକାର ଜିନିଷ ଅଛି ଏଠି। ତ ଫ୍ରେଣ୍ଡସ୍, ଆପଣମାନେ ଦେଖୁଛନ୍ତି ଓଡ଼ିଆ ବ୍ଲଗର। ତ ସଲ୍ଟ ଆଧା କିଲୋ। ଯଦି ମୋ ଭିଡ଼ିଓଟି ଭଲ ଲାଗୁଥିବ ଲାଇକ୍, ସେୟାର, ସବସ୍କ୍ରାଇବର କରିନେବେ। ଆଉ ମୋର ଭିଡ଼ିଓ ସବୁବେଳେ ଦେଖିବା ପାଇଁ ବେଲ୍ ଆଇକନ୍ ବି ଦବାଇଦେବେ। ଠିକ୍ ଅଛି। ଆଉ ଆଶା କରୁଛି ଆପଣମାନେ ବି ଭଲରେ ଥିବେ। ଜୟ ଶ୍ରୀରାମ, ଜୟ ମହାକାଳ। ଆଉ କ'ଣ ଦେଖିବେ ଆପଣମାନଙ୍କୁ। ସବୁ ରେଟ୍ ବି ତଳେ ଲେଖା ହେଇଛି, ଦେଖନ୍ତୁ TL। ଆଉ ଏଇଟା ଦେଖନ୍ତୁ 62 TL ଲେଖା ହେଇଛି। 62 TLର ଏଇଟା ଡବଲ୍ ଆମର ଇଣ୍ଡିଆରେ 62.90 ବୋଲେ 120 130 ଟଙ୍କା ଇଣ୍ଡିଆ ପଇସାରେ। ଏଗୁଡ଼ା ସବୁ ବିସ୍କୁଟ ଆଇଟମ୍, କେକ୍, ଦେଖିଲେ ସାଙ୍ଗମାନେ। ପାସୱାର୍ଡ 000 8ଟା 0।
मो फ्रेंड्स देख पारे सी सब ट्रांसलेट मारी मारी सब जिन देखुच पास्ता राइस आइटम सब प्रकार अच्छी कॉफी चा दे हेडी बस कोन टेलर वो डाटा Hacı amcam, balkondan şu arabanın kilidini açsan da arabayı az ileri sarsan. एगुड़ा सब बर्न देख पारे बर्न एपटे लोक मैंने एगुड़ा ही खाते स्वीट कोको कोला फ्रूटी फेंटा कोको कोला देख पारे बुट मुग ड्राई फ्रूट्स आइटम खजरा कुरकुरे तो रोज फ्रेंड्स टाइम हो गलानी तो मो जो वीडियो बन जदि आप भल लगी लाइक शेयर कमेंट प्लीज सब्सक्राइब कर दिखाँ मो चैनल को आ सब बेले एमती वीडियो देखा मो चैनल को बेल आइकन दबी दिखाँ रही फ्रेंड्स बाय जय जगन्नाथ जय श्री राम जय महाकाल जय हिंद जय भारत कैमरा लगी चुरे ले हम को चुरिया पे हम सामान न भाई आइछ एडु चुरिया धर खाली खाइबे पीबे मॉन्स्टर पीबे भाई ता सहित गोटे धरचंती कोको कोला ड्रिंक्स से फ्लेवर टा भल लगुनि से अलग फ्लेवर देखुंती ओ दुईटा नब ओ आज गिफ्ट भाई बहुत खुशी अच्छी मन से गिफ्ट देवे देखी जातु लेस लेस याड अच्छे ऊपर लेसटा रेड हाँ
ଏମିତି ଏ ଦେଖନ୍ତୁ ଭାଇ ଲେସ୍ ଖାଇବେ ଆଜି। ଭାଇଙ୍କର ଲେସ୍ ଖାଇଲେ ବିସ୍କୁଟ ଖାଇବେ, ସଲ୍ଟ ତା ସହିତ ଖାଇବେ, କଫି ପିଇବେ। ରାମାଜାନ ଚାଲିଛି ସେଥିପାଇଁ ଦେଖନ୍ତୁ ଆସିଛି ଡ୍ରାଇ ଫ୍ରୁଟ୍। ସିଡେ ଯାଇ ଭିଡ଼ିଓ ସରିଗଲାଣି ସବୁ। ବିସ୍କେଟ୍ ସର୍ଫ ଗୁଡ଼ିକ ଅଛି, ତା ସେ ଡେଟର୍ଜେଣ୍ଟ ଅଛି, ଏଠି ଫିନାଇଲ୍ ମଧ୍ୟ ଅଛି, ଟିସ୍ୟୁ ପେପର। ଏସବୁ ଦେଖିଲି। ତ ଫ୍ରେଣ୍ଡସ୍ ମୁଁ ଧରିଛି କଫି, ଚା ଆଉ ଚକୋଲେଟ୍ ଦେଖିପାରୁଥିବେ। ଆଉ ମୋ ସାଙ୍ଗ ଧରୁଛି ରୋଷେଇ ପାଇଁ ସାମାନ, ଲୁଣ, ବିସ୍କୁଟ୍ ତା ପାଇଁ ଧରୁଛି। ଆଉ ଯିବୁ ଆଉ ବାକି ସାମାନ ଅଛି, ପରିବାପତ୍ର ଟିକେ ଧରିବାର ଅଛି, ପରିବାପତ୍ର ଧରିବା ଫାଷ୍ଟରେ। ଆଜି ଆଙ୍କର ଏଠି ରାମଜାନି ଚାଲିଛି ତ ଏବେ ଆଙ୍କେ ସବୁ ଖାଉଛନ୍ତି, ଖାଇଲା ପରେ ବାହାରେ ସାମାନ କଡ଼ା ହବ। फ्रेंड्स ଦେଖିପାରୁଥିବେ ଆମେ ଅଛୁ ଆଜବା ମାର୍କେଟରେ ଖାଇ ଭିଡ଼ିଓ ବନଉଛୁ, ଦେଖିପାରୁଥିବେ। I am YouTuber. YouTuber mı? Tamam. He, ben de YouTuber. Hello. Şeyde mi? India'da mı? From Turkey. Yes. I am Indian people. Turkish people. Tamam. Subscribe, like, share, comment, and how to feel you Turkish video. I am Yozpa Market. तो प्लीज ଦେଖିପାରୁଥିବେ ଆପଣମାନେ। Ne diyeyim ya? Marketing personel. Tamam. Okey. Bu kadar. Okay. Tamam. Okay, thank you. माय फ्रेंड रो चैनल को सब्सक्राइब करंतु और बेल आइकन को दबांतु। और इंडिया तरह जय हिंद जय भारत। Okay. Bye bye.